ሰላመትና ትከበቶ ትረይም ወቅሩብ እንደጋኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ ትሌኮ አኽባር ቀድም እግልኩም ወክማ ልሙድ ህዬ እሰልፍ ለዐባይ ርእሱም። ሞት እም ወጅና እግል ልድሀር ሊካት ቀደመት። ሕማማት ትሮፒክ እግል ራቀቦት ለትመቃርሐ ካድም ልትጠለብ። እት ሙዴርየት ፈሮ ለትሰዋ መትመዳት ተዕሊም ዐቦት ለአክድ። ቡርኪና ፋሶ ምስል ፈረንሳ ለጸንሐ እተ እትፋቅ ዐስከሪ ተአበጥር። ኢጣልያ ወአልጄርያ እት መጃል ጣቀት እትፋቅየት ፈረመያ። እት አምሪከ ህጁማት አስለሐት ቀሊል እት አዳም መደረት ወዴ። ርእስ ለአክባር ታብዕ ጸናሕኩም፣ አዜ ህዬ ዲብ ተፋሲሉ። ወዚረት ዓፍየት አሚና ኑር ሕሴን፣ ሞት እም ወጅናት ለደህረት ደረጀታ እግል ትትከረ እብ መቅርሕ እግል ልትከደም ፈርዕ ውዛረት ዓፍየት አቅሊም ዐንሰበ እተ ወደዩ ጌማም ትላኬት። እተ እት ዮም 17 ወ20 ጃንዌሪ ለገአ እጅትማዕ፣ ሰነት 2022 እተ አቅሊም እት ዐቦት ክዳማት ዓፍየት ወአላት ሕክምና ለልትሐመድ ካድም ክምሰል ትሰርገለ ሸርሐት። ሜዲካል ዳይረክተር ዶክተር ሄኖክ ጸሃየ እተ ቀደመዩ ተቅሪር ሄነ፣ ለኢለዐዴ ሕማማት ምንመ ዜዳ፣ ቴለል ዓፍየቶም እግል ልድለው ለለአትቀባብሎ ሐማይም ዕልቦም ክምሰል ወሰከ ወደሐ። እት ማርዒት ቀደም ወግረ ውላደት፣ በራምጃት ፍድይት፣ ራቀቦት መላርየት ወቲቢ፣ ራትዕ መትነፈዖት አድውየት፣ ናይ ዐቅል ሕማማት፣ ስከሪ ወሕክምና ዕንታትመ እብ መትሐሳር እግል ልትከደም እግሉ ትላከ። መሻርከት እተ ትቀደመ ተቅሪር ሐቆለ ለወደው ህድግ፣ ለልትሄብ ክዳማት እግል ጠወሮት ለሰደ አራእ ቀደመው። ሓክም አቅሊም ዐንሰበ ሰፊር ዐብደላ ሙሳ እት ካቲማ ዲብ አስመዐ ከሊመት ህዬ፣ ለልትሰተት በራምጃት እግል ልትዓወት እዳረት አቅሊም ለተአትሐዘ ሰዳይት ክምሰል ትወዴ አከደ። ሕማማት ትሮፒክ እግል ራቀቦት ለትመቃርሐ ካድም መጅተማዕ ወምህኒን እግል ሊዚድ እት ውዛረት ዓፍየት መስኡል ውሕደት ራቀቦት መትሐሳር ለነቅሳ ምኑ ሕማማት አሰይድ ምሕረተአብ አብርሃ ትላከ። ሕማማት ትሮፒክ ለልትበህል ክምሰል ቢልሃርዝያ፣ ባልዒን አምዓይት፣ ካላዛር፣ ሕምዝ አርዌ፣ ዐበቅ ወብዕድ ክምሰልቱ ለሐበረ አሰይድ ምሕረተአብ፣ እት ሰነት 2007 እበ ገአ ጌማም ዝያድ ኦሮ ቢልዮን ምን ሸዐብ ዐለም በህለት ምን ኦሮ አስክ ስስ ነፈር እብሊ ሕማም ክምሰል ልትጀረስ ወደሐ። ዐድና ምን እሎም ሕማማት ሕር እግል ትግባእ ውዛረት ዓፍየት እት አግቡይ ዳፍዖቶም ወዓለጆቶም ለረከዘ ተእሂል እግል ሰብ ምህነት ዓፍየት እት ተህይብ ለለአትሐዘ አላት እት ተአወጅድ እብ መሰባል ከድም ክምሰል ህሌት ሸርሐ። እት ኤረትርያ እብ መዓወነት ኩልየት ዕሉም ዓፍየት ሮታ ወወጠንያይ ለበራቶሪ ዲብ ሰነት 2015 እት ኩለ አቃሊም ዝያድ 18,000 ደረሳይ ለሻረከው እት መርመራ ወወጠንያይ ሕፍዝ ጋብእ ክምሰል ዐለ ልትፈቀድ። እብ አሳስ እሊ ምን 58 ሙዴርየት እተ 28 ቢልሃርዝያ ክምሰል ትረከበ ተአመረ። ለሙዴርያት 12 እት አቅሊም ግብለት ለተርፈየ ህኒ እት ዐንሰበ፣ ጋሽ ባርካ፣ ቅብለት በሐር ቀየሕ ወምግብ ለልትረከባ ተን። እሎም ለዘከረው ሕማማት ለረክበዩ ነፈር አድውየቱ እብ ዋጅብ እግል ልታብዕ ሰብ ምህነት ዓፍየት ጎማቶም ለህይቦም። እት ሙዴርየት ፎሮ ለትሳወ መትመዳት ተዕሊም እት ዐቦት ተዕሊም ለልትሐመድ ዶር ክምሰል ቡ መስኡል ክዳማት ተዕሊም ኡስታዝ እስማዒል ዐሊ ሐበረ። ምስል ወካይል ሸዐብ ወሙደርሲን እተ ገአ ህድግ ኡስታዝ እስማዒል፣ እት ድዋራት ዲዖት አስክ 2018 ክለ መድረስ ሌጠ ክምሰል ዐለ፣ እትሊ ወክድ እሊ ላኪን ስስ ክምሰል በጽሐ ሸርሐ። መሻረከት ደረሰ ናይ አዋልድ ሄነ እብ ፍንቱይ እት ዘይድ መጽእ ክምሰል ህሌት እንደ ሸርሐ፣ ለርክብት ህሌት ደረጃት እግል ትትሐፈዝ ወትትጠወር፣ መሻረከት ኩሉ መጅተማዕ እግል ትደቀብ አትፋቀደ። አትፋዝዖት እግል ልተላሌ፣ እት ጊርጋሮን ወድንጉሌ መዳርስ ረውደት እግል ልትከሰት፣ እት ማይላካሶ ወባክናፍ መሻረከት ደረሰ እግል ትዕቤ፣ ስካን እት ምግባይት አካን ለልትከምከሞ አራእ ቀደመው። እት ሙዴርየት ፎሮ ምን አወላይ ደረጀት እስክ ካልኣይ ደረጀት እብ ዓመት 43 መአሰሳት ተዕሊም ክዳማት ህይብ ሀላ። እት አቅሊም ቅብለት በሐር ቀያሕ ሙዴርያት ግንዳዕ ወገልዓሎ፣ ፈዛዐት ወፈህም መጅተማዕ እግል ወቀሎት እት ቃኑን ለረከዘት መሓደረት እግል ደረሰ ወስካን ተህየበ። ቃይድ መርከዝ ፖሊስ ሙዴርየት ግንዳዕ ካፕቴን ኪዳነ ሀይለ፣ እብ ክሱስ አስባብ ወመደረት ጀራይም ወብቆት ሐቆለ ለሀበዩ ተውዴሕ፣ ደረሳ መጥመጦርለ ድራሰት አካዲምየት እት ዳፍዖት ጀራይም ወአክጠኣት መዓወነቶም ምስል ፖሊስ እግል ለአዚዶ ትላካ። ዋልዴን አጀኒቶም እት ዳፍዖት ወወጀሆት ሕሱራም እግል ልግብኦ ክምሰልሁመ፣ ድዋራቶም ለጀረ ጀራይም፣ አክጠኣት ወብቆት ምን ጽባብሖም እግል ፖሊስ ሐብረ እግል ለሀቦ አትፋቀዳ። መስኡል ዳፍዖት ጀራይም ተለንተ ክፍለ ተስፈ ዮናስ እብ ተረቱ፣ እታ ሙዴርየት ናይለ ጀራ ጀራይም አክጣት ወበቆት እብ ሰበቡ እት አዳም ወሙምተለካት ናይለ ጀራ ደረር ተቅሪር ቀደመ። ቃይድ መርከዝ ፖሊስ እት ሙዴርየት ገልዓሎ ኮርፕራል አይነ አለም ወልደገርግሽ ህዬ እግል ደረሳ ሕድ ለትሸብህ መሓደረት ሀባ። ዐበዮት ፈህም ደረሳ እት ቃኑን እት አንቀሶት ጀራይም ወአክጣአት ተረት ዛይደት ክምሰል ቡ እንደ ሸርሐ፣ ደረሳ ቃኑን እንደ ጠይዐው እት ድራሰቶም እንደ ረከዘው እት ለትወቀለት ደረጀት እግል ልብጽሖ ትፋነ። ሓይሳም መተቅብለትና ሐቆ እላ መትዓደይት ሙሲቀት ሐጫር ህዬ አክባር ካርጅ። ሕኩመት ቡርኪና ፋሶ ዐዳ ምስል ፈረንሳ ለዐለት እለ እትፋቅየት ዐስከርየት እግል ተአክትም ቀረረት። ለሕኩመት እብ አሳስ ለእትፋቅየት ሰነት 2018 እት ዐዳ ፍሩር ለሀለ ዴሽ ፈረንሳ እት አድመኖት መስኩበት ዶር ክምሰል ኢወዳቱ ለተሐብር። እት ምውዳቅ ጸሓይ አፍሪቀ ሀለዮታ እግል ተአድምን ትሸቄ ለጸንሐት ፈረንሳ፣ ቀራር ሕኩመት ቡርኪና ፋሶ እበ ከስስ አስክ እላ በሊስ ሃይበት እቱ ይህሌትኒ። ሕኩመት ማሊ ምን ሰነት 2012 እት ዐዳ ዕስኩር ለዐላ ዴሽ ፈረንሳ እግል ልፍገር ሐቆለ ቀረረት፣ ለቅዋት ካርጅ ምን ደዓም ቅፈቱ እንደ ረፍዓ ክምሰል ፈግራ ልዘከር። እት ምውዳቅ ጸሓይ አፍሪቀ ገብእ ለሀለ መትአታታይ ቅዋት ካርጅ አግደ አስባብ ናይላ እታ መንጠቀት ልትረአ ለሀለ መሻክል መስኩበት አምን ወዐስከርየት ክምሰልቱ እት ልትሸረሕ ጻንሕ ቱ። ኢጣልያ ወአልጄርያ እት መጃል ጣቀት ለረከዘ እትፋቅ ፈረመያ። እሊ እትፋቅ እሊ ለትበጽሐ እብ ርኢሰት ውዘራእ ጆርጅያ ሜሎኒ ለልትመረሕ ሐሽም ልኡክ ኢጣልያ፣ እት ዮም 23 ጃንዌሪ ምስል ርኢስ አልጄርያ ዐብደልመጂድ ቴቡን እተ ወደዩ ህድግ ቱ። እብ አሳስ ለእትፋቅየት፣ ኢጣልያ ብንየት ተሕትየት ጣቀት አልጄርያ እግል ትጠውር ተ። ሐቆ ሸፍ ዩክረይን፣ ጋዝ ሱርያ ለከስረት ኢጣልያ በደላ እግል ትርከብ እትጃህ አስክ አልጄርያ ክምሰል ወዴት ልትአመር። እሊ ክና እንደ ሀለ፣ አልጄርያ ወኢጣልያ እት ጠወሮት እቅትሳድ፣ አምን ወድፋዕ ሕበር ክምሰል ከድማ እተ ለወደያ ህድግ ሐበረያ። እት ውላየት ካሊፎርንያ አምሪካ፣ እት ዮም 23 ጃንዌሪ እት መዳይን ሃፍ ሙን ቤይ ወሞንትሬይ ፓርክ እበ አተላለ ህጁማት አስለሐት ቀሊል እት አዳም መደረት ጀሬት። እት ቀበት 48 ሳዐት እታ ውላየት ለገአ ካልኣይ ህጁም ዝያድ 70 ነፈር ክምሰል ትቀተለው ቱ ልሸረሕ ለሀላ። ቀደም ክልኤ አምዕል እት ሎስ አንጀሎስ እበ ገአ ሕድ ለሸብህ ሐደስ 11 ነፈር ክምሰል ትቀተለው ለሸርሐው ተቃሪር፣ እሊ እብ ትሉሉይ ልትረአ ለሀላ ሐደስ እት አምሪካ ክልቅት ለህሌት ናይ ብሕታ ምልክየት ብሕታ ለአስባቡ መሻክል ለወድሕ ክምሰልቱ ተቃሪር ለአፍህሞ። እት አምሪካ እት ቀበት 21 ምዕል ሌጣ ናይ ወርሕ ጃንዌሪ 38 ህጁማት ክምሰል ጀራ ልትሸረሕ። ናይ ብሕታ ምልክየት አስለሐት እግል ልትከረዕ ለትዘክር ምስዳር ትትነሳእ ሰበት ይህሌት፣ ለዛሂረት እትለ ሰነት እለ እግል ትትመክረህ ክምሰል ቀድር ወግም መተቅብለት ሀለ። አርእስ አክባር እብ ድግማን። ሞት እም ወጅና እግል ትደሀር ሊክ አትቀደመት። ሕማማት ትሮፒክ እግል ራቀቦት ለትመቃርሐ ካድም ልጠለብ። እት ምዴርየት ፎሮ ለትሳወ መትመዳድ ተዕሊም ዐቦት ለአክድ። ቡርኪና ፋሶ ምስል ፈረንሳ ለጸንሐት እትፋቅ ዐስከሪ ተአበጥር። ኢጣልያ ወአልጄርያ እት መጃል ጣቀት እትፋቅየት ፈረመያ። እት አምሪካ ህጁማት አስለሐት ቀሊል እት አዳም መደረት ወዴ። ሓይሳም መተቅብለትና አክባር እብ ዓመት እትላ ትማም ሀሌና ወምስላ ታርፍ ለሀላ በራምጃትና ነሐድገኩም ወሽክረን።